ତୋର ବହୁକେ କହ, ଘରକେ ଟିକେ ନିଅ। ନେଇ ଦିଅ ଘରକେ। ଯଦି ମୋର୍ ମାଇ ଘରେ ହେଇଥିଲେ, ମୋର୍ ଭଞ୍ଜା ଘରେ ଆସିଛନ୍ ବୋଲି ମତେ କେତେ ଘରକେ ନେଇକରି କେତେ ଲାଡ଼ ଗେଲ କରତେ। ଯଦି ମାଇ ହେଇଥିଲେ ରେ ପିଲା, ଯେତେବେଲେ ବାଲ୍ୟ କାଲେ ଆମେ ବିବାହ ହୋଇଥିଲୁ, ବାଲି ଘର ବନେଇ କରି ସେ ବାଲ୍ୟର କଥା, ବାଲ୍ୟ ବେଲର କଥା ଯେ କହିଦେଲେ ବିଶ୍ୱାସ କରୁ ପ୍ରକୃତରେ ମୋର୍ ମାଇ ବୋଲି କରି। ସେଟା ତ ମନେ ରଖିଥିବେ ମାଇ ଘରେ। ଟିକେ ଆସୁ ତ ଦେଖେମା। ମାମୁଁ ଗୋ। ହଁ, ହଁ। ତୁମର ଛୁଆ ଦିନର କଥା ତୁମେ କାଁ ମନେ ରଖିଥିସ? ଇବା କାଁ ହେଲା ମନେ ରଖବ? ହେଁ? କାଁ ହେଲା ମନେ ରଖବ? ବୋଲେ ଛୋଟ ବେଲର କଥା ମନେ ନାଇଁ ରହେ। ଇ ପିଲା କାଣା ମନେ ରଖିଛନ୍ ତାଙ୍କର ଛୋଟ ବେଲର? ହଁ। ଯେ ମତେ ପଚରୁଛ? ସବୁ ମନେ ଅଛି। ଯଦି ମାଇ ହେଇଥିଲେ ତ ବାଧ୍ୟ ମନେ ରଖିଥିବେ ରେ ବାବୁ। ବାବୁ ଗୋ, ହେନ୍ତା ହେଲେ କହିଦେମି। କହ, କହ। ହି ମାରେ ଜୟ ମୋର୍ ମରା, ମୋର୍ କାଲିଆ ସୁନା। ଏ ତୁମର ମାମୁଁ ଜାନି ଗଲେ ହେବା ଦୁଶ୍ମନା। ଇ ମାଇ ସାଙ୍ଗେ ଭାବ ପିରତି କରୁଛ ସୁନା, କରୁଛ ସୁନା ଗୋ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ଏ ତୁମେ ପାଗଲ ହେଲନ ଗୋ ନନ୍ଦର କାହ୍ନା। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ଏ ତୁମେ ପାଗଲ ହେଲନ ଗୋ ନନ୍ଦର କାହ୍ନା। ଇ ମାନି ଯ ମୋର୍ ମନା, ମୋର୍ କାଳିଆ ସୁନା। ଇ ମାନି ଯ ମୋର୍ ମନା, ମୋର୍ କାଳିଆ ସୁନା। ତୁମର୍ ମାମୁଁ ଜାନି ଗଲେ ହେବା ଦୁଶ୍ମନା। ଇ ମାନି ଯ ଗୋ ମନା, ମୋର୍ କାଳିଆ ସୁନା। ତୁମର୍ ମାମୁଁ ଜାନି ଗଲେ ହେବା ଦୁଶ୍ମନା। ଇ ମାଇ ସାଙ୍ଗେ ଭାବ ପିରତି କରୁଛ ସୁନା, କରୁଛ ସୁନା ଗୋ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ଏ ତୁମେ ପାଗଲ ହେଲନ ଗୋ। ଓହୋ ରେ, ଓହୋ ରେ, ଓହୋ ରେ, ଓହୋ ରେ, ଏ ତୁମେ ପାଗଲ ହେଲନ ଗୋ ନନ୍ଦର କାହ୍ନା। ନନୀ ଲୋ, ଏ ନନୀ, ହେନ୍ତା ହେଲେ କହିଦେମା ନାଇଁ କାଁ? ନାହେଲେ ଆମେ ପଚରାଲୁ ଯେ ନାଇଁ କହେଲେ ବଲବେ। ନାଇଁ କାଁ? ମାମୁଁ ଗୋ। ୱା, ୱା। ହେନ୍ତା ହେଲେ କହିଦେମା ନାଇଁ କାଁ? କହିଦିଅ। ଝର ଝର ଝରିଆ ଚୁଲା ଦିଶେ ଝଲମଲ ଗୋ, ଦିଶେ ଝଲମଲ। ହେ ମୋର୍ ବିହାର କଥା ହେତେ ଦେଲେ ଲାଗୁଛେ ପାଗଲ ମୋର୍ ନାଗର, ନାଗର, ମୋର୍ ନାଗର। ହଏ, ହଏ। ହେ ମୋର୍ ବାପ ଧନରେ, ହେ ମୋର୍ କଲା କାହ୍ନୁରେ ପିଲା, କାନକେ ଡେରି ଶୁଣ ଧୀର ଧୀର। ଆସୁ, ଆସୁ ଗୋ। ଆସୁ, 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 ଆସୁ। ବାବୁ ଗୋ। କହ, କହ। କହ, କହ। ଝର ଝର ଝରିଆ ଚୁଲା ଦିଶା ଝଲମଲ ମୋର୍ ନାଗର, ନାଗର, ମୋର୍ ନାଗର। ଏ ଝର ଝର ଝରିଆ ଚୁଲା ଦିଶା ଝଲମଲ ମୋର୍ ନାଗର, ନାଗର, ମୋର୍ ନାଗର। ମୋର୍ ବାପ ଧନରେ, ଓ ଶ୍ୟାମ ଘନ ଗୋ, ମୋର୍ ବେନୁ ପାଣ୍ଡେ ଗୋ, ପିଲା କାନକେ ଡେରି ଶୁଣ ଧୀର ଧୀର। ଆର୍ କାନକେ ଡେରି ଶୁଣ ଧୀର ଧୀର। ପ୍ରଭୁ ଗୋ ଯମୁନାକେ ଗଲୁ ଖେଲି। ସୁବର୍ଣ୍ଣ କଣ୍ଢେଇ ଧରି। ପ୍ରଭୁ ଗୋ ବିଭା କଲୁ ଗୋପବାଲି। ଆର୍ କୁଞ୍ଜ ବନରୁ ଆସିଲ ତୁମେ ଧାଇଁ ଧାଇଁ ମୋର ନାଗର, ନାଗର, ମୋର ନାଗର। ମୋର କଲା କାହ୍ନୁରେ, ମୋର ବେନୁ ପାଣି ଗୋ, ମୋର ଶିଲମଣି ଗୋ, ପିଲା କାନକେ ଡେରି ଶୁଣ ଧୀର ଧୀର। ଆର୍ କାନକେ ଡେରି ଶୁଣ ଧୀର ଧୀର। ମାମୁଁ ଗୋ। ୱାଓ, ୱାଓ। ଆମେ ଯେତେବେଲେ ବାଲି ଘର କରିକିରି ଖେଲୁଥିଲୁ ଗୋ ମାମୁଁ, ହଁ, ହଁ। ସେତେବେଲେ ଏଇ ପିଲା କୁଞ୍ଜ ବନରୁ ଧାଇଁ ଧାଇଁ ଆସିଲେ। ଆଚ୍ଛା, ଆଚ୍ଛା। ଆମର ହରିବୋଲ ହୁଲାହୁଲି ଶୁନିକିରି ଗୋ ମାମୁଁ। ହଁ। ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ? ସେ ବାଲିର୍ ଘର ଯେନ୍ ବଖରା ବଖରା କରିକରି ଆମେ ଖେଲୁଥିଲୁ, ଆଚ୍ଛା, ଆଚ୍ଛା। ସେ ବାଲିର୍ ଘରକେ କେନ୍ତା କଲେ ଜାନିଛ? କେନ୍ତା କଲେ? ତାକର ଗୁଡେ ଏନ୍ତା ମେଟା ତେଲ୍ ଗଲେ। ହଁ। ଯେତେବେଲେ ମେଟା ତେଲ୍ ଗଲେ ଗୋ ମାମୁଁ, ହଁ। ସେତେବେଲେ ଆମେ କେନ୍ତା କଲୁ ଜାନିଛ? କେନ୍ତା କଲୁ? ଦୁହି ହାତକେ ଧରିକିରି ବାନ୍ଧି ଦେଲୁ। ଯେତେବେଲେ ବାନ୍ଧି ଦେଲୁ, ହଁ। ପିଲା କେନ୍ତା କାନ୍ଦୁଥିଲେ ଜାନିଛ? ଆଁ? କେନ୍ତା କାନ୍ଦୁଥିଲା? କେନ୍ତା କାନ୍ଦୁଥିଲେ ଜାନିଛ? କହି ଦେଖ ଏଇ ଯେ। ମାମୁଁ ଗୋ। ହଁ। ଏ ମାଇ ଗୋ, ଛାଡ଼ି ଦିଅ ଗୋ, ମୋର୍ ମା ଜାନଲେ ଗାଲି କରବେ ଗୋ। ମୁଇଁ ଏନ୍ତା ଦୁଶମନ ନାଇଁ କରେ ଗୋ ତୁମର ସାଙ୍ଗେ ବୋଲୁଥିଲେ, ଜାନିଛ? ସେତେବେଲେ ମତେ ବହୁତ ଗୁଲଗୁଲା ଲାଗୁଥାଏ। କେନ୍ତା କଲ? ଜାନିଛ କାଁ? ହଁ, ହଁ। ମାମୁଁ ଗୋ। ହଁ। ଇଆ ମୋର୍ ଧୁଲି ଘର ଭାଙ୍ଗି ଦେଲ। ବାବୁ ଗୋ, ବାନ୍ଧିଲୁ ହସ୍ତକେ ତୋର। ଧୁଲି ଘର ଭାଙ୍ଗି ଦେଲ। ବାନ୍ଧିଲୁ ହସ୍ତକେ ତୋର। ନାରଦ ଆସିଲ। ପ୍ରଭୁ ଗୋ, କଲିକୁ ମେଣ୍ଟାଇ ଦେଲେ। ଆର୍ ବିଭା କଲେ ତୋହର ମୋହରରେ ନାଗର, ନାଗର, ମୋର ନାଗର। ଆର୍ ବିଭା କଲେ ତୋହର ମୋହରରେ ନାଗର, ନାଗର, ମୋର ନାଗର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ମୋର୍ ବେନୁ ପାନି ଗୋ, ପିଲା କାନକେ ଡେରି ଶୁଣ ଧୀର ଧୀର, କାନକେ ଡେରି ଶୁଣ ଧୀର ଧୀର। ବାବୁ ଗୋ। କାଁ ହେଲା ଗୋ? ଆର୍ କାଣା ଜାନିଛ? ହେଁ? ଆର୍ କେନ୍ଟା? କାଇଁ ଫିରେ ବେଦି ବନେଇଥିଲେ ବୋଲୁଥିଲ କାଇଁ ଯେ? ହେଁ? ହଁ। ଇ ଧୁଲିର ବେଦି ଉପରେ ବାବୁ ଗୋ, ବସାଇଲେ ପୂର୍ବ ମୁଖରେ। ଧୁଲିର ବେଦି ଉପରେ ବାବୁ ଗୋ, ବସାଇଲେ ପୂର୍ବ ମୁଖରେ। ଆର୍ ବନ୍ଦାଇଲେ ଧୁଲିର ଚାଉଲ ମୋର ନାଗର, ନାଗର, ମୋର ନାଗର। ଆର୍ ବନ୍ଦାଇଲେ ଧୁଲିର ଚାଉଲ ମୋର ନାଗର, ନାଗର, ମୋର ନାଗର। ଏ ମୋର ବାପ ଧନ ରେ, ମୋର କଲା କାହ୍ନୁ ଗୋ, ମୋର ବେନୁ ପାନି ଗୋ, ପିଲା କାନକେ ଡେରି ସୁର ଧୀର ଧୀର। ବାବୁ ଗୋ। କାଁ ହେଲା ଗୋ? କାଇଁ ଭୁଜି ଦେଇଥିଲ ବୋଲୁଥିଲ କାଇଁ ଯେ? ଭୁଜି କାଣା କରିଥିଲେ ଏନେ କହେବି? କହେବ ନାଇଁ? ଆର୍ ବର ପକ୍ଷରୁ କେତେ ଜଣ ଯାଇଥିଲେ? କନ୍ୟା ପକ୍ଷରୁ କେତେ ଜଣ ଯାଇଥିଲେ ବୋଲୁଥିଲ କାଇଁ ଯେ? ଆର୍ ଆମର୍ ଫାଲୁ କେତେ ଜଣ ଯାଇଥିଲେ? ଆମର୍ ଫାଲୁ କେତେ ଜଣ ଯାଇଥିଲେ? କେତେ ଜଣ ଯାଇଥିଲେ? ହଁ। କହି ଦଉଛେଁ ଶୁନ। କହ। ଅଷ୍ଟ ସଖୀ ବର ଯାତ୍ରୀ। ଇ ଅଷ୍ଟ ସଖୀ ବର ଯାତ୍ରୀ, ବାବୁ ଗୋ, ଅଷ୍ଟ ସଖା କନ୍ୟା ଯାତ୍ରୀ। ଛାଡ଼, ଛାଡ଼। ଇ ଅଷ୍ଟ ସଖୀ କନ୍ୟା ଯାତ୍ରୀ, ବାବୁ ଗୋ, ଅଷ୍ଟ ସଖା ବର ଯାତ୍ରୀ। ଆର୍ ଯେତେ ଥିଲେ ଅବିବାହୀ, ଏ ଖୁଲିଲେ ମୋର ହସ୍ତ ଗଠି। ଆର୍ ବିଭା କଲେ ତହନ ମାମୁଁ ଗୋ, ଆର୍ କାଣା ଜାନିଛ? ଇ ଅଷ୍ଟ ସଖା ବର ଯାତ୍ରୀ, ଇ ଅଷ୍ଟ ସଖା କନ୍ୟା ଯାତ୍ରୀ। ଆର୍ ଯେତେ ଥିଲେ ଅବିବାହୀ, ବାବୁ ଗୋ, ଖୋଲିଲେ ମୋର ହସ୍ତ ଗଠି। ଆସଲା ବିଧା ମାଇଲା ସୁବଳ ମୋର ନାଗର, ନାଗର ମୋର ନାଗର। ଆସଲା ବିଧା ମାଇଲା ସୁବଳ ମୋର ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ମୋର କଲା କାହ୍ନୁ ଗୋ, ମୋର ବେନୁ ପାନି ଗୋ, ପିଲା କାନକେ ଡେରି ଶୁନ ଧୀର ଧୀର, ଆର୍ କାନକେ ଡେରି ଶୁନ ଧୀର ଧୀର। ମାମୁଁ ଗୋ, ଆର୍ ଦହି ଦୁଧ ଛେନା ପନା, ବାବୁ ଗୋ, ହୋଇଥିଲା ଭୁଜି ଖାନା। ଆର୍ ଦହି ଦୁଧ ଛେନା ପନା, ବାବୁ ଗୋ, ହୋଇଥିଲା ଭୁଜି ଖାନା। ଆର୍ ହରିବଂଶ 17 ପୃଷ୍ଠା, ଆର୍ ହରିବଂଶ 17 ପୃଷ୍ଠା ଯାଇ ଦେଖ ନନ୍ଦ ବେଟା ଗୋ। ମୋ ନାଗର, ଏ ମୋର କଲା କାହ୍ନୁ ରେ, ମୋର ବେନୁ ପାନି ଗୋ, ଡୋରି ଶୁନ ଧୀର ଧୀର। ଗୋ। ହେଲା କି ନାଇଁ ବୋଲୁଛେଁ? ହେଲା ଗୋ, ଘରକେ ନିଅ ଟିକେ। ଘରକେ ନେଲେ କାଁ ହେତା? ହଁ, ହଁ। କେତେ ଆଶା କରି ମାମୁଁ ଘର ବୋଲି ଆସୁଛୁ। ଆସିଛୁ। ମୋର ଭଞ୍ଜା ଘରେ ଆସିଛନ୍ ବୋଲି ଘରକେ ନେଲେ କାଁ ହେତା ଗୋ? ଘରକେ ଡାକି ନିଅ। କାଁ ବୋଇଲ? ଦହି ମହି ଟିକେ ଦିଅ ବୋ। ଘରକେ ଡାକି ନିଅ। ଖଟକେ ପକେଇ ଦିଅ। ହଁ। ପାଏନ୍ ଗଡ଼େ ଦି ଗୁଡ଼ ଧୋଇ ଦିଅ। ଖଟେ ବସେଇ ଦିଅ। ସମସ୍ତ ଉତ୍ତର ଶୁଣିଲା ରାଧିକା, ମୌନ ହୋଇ ରହିଲେ। ମଦନ ଆରତେ ଆନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାଥେ। ଫିଟିଲା ଖଞ୍ଜା ଗଳି ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେଲି।